ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܕܐܕܝܘܡ ܝܠܗ ܬܡܡܬܐ ܕܣܕܪܐ ܪܒܝܥܝܐ، ܬܡܡܬܐ ܕܣܕܪܐ ܪܒܝܥܝܐ. ܐܝܢܝ ܠܕܪܫܢܝ ܝܠܗ ܡܬܐ، ܦܬܚܚ ܡܬܐ، ܕܪܘܒܠܐ، ܐܝܕܝܟܘܢ ܦܪܝܫܐ، ܡܬܐ. ܡܬܐ ܐܝܬ ܗܘ ܐܬܪܐ، ܕܒܗ ܒܪܢܫܐ ܡܕܝܪ، ܘܛܒܬܗ ܡܬܒܣܡ، ܘܥܡ ܐܢܫܘܬܗ، ܐܝܟ ܐܝܬܠܢܝ ܐܢܫܘܬܗ، ܒܣ ܐܝ ܐܠܦ ܗܘܠܗ ܒܛܠܬܐ، ܒܟܬܒܚ ܠܗ، ܒܣ ܠܐ ܩܪܚ ܠܗ. ܘܥܡ ܐܢܫܘܬܗ ܥܡܪ، ܙܕܩ ܗܟܠ ܕܢܪܚܡ ܒܪܢܫܐ ܠܡܬܗ، ܠܡܬܗ، ܘܢܣܒ ܛܒܬܐ ܒܟܠܗ ܪܥܝܢܗ، ܘܢܩܡ ܥܠ ܬܫܡܫܬܐ ܒܟܠܗ ܚܝܠܗ ܘܨܒܝܢܗ، ܒܙܒܢܗ ܛܒ ܩܕܡܗ. ܟܠܗ، ܗܘܠܚ ܡܪܐ ܟܠܗ، ܩܪܝܐ ܘܘ ܓܘ ܕܝܗ، ܒܣ ܠܝܬܠܢ ܘܘ، ܩܪܝܐ، ܒܣ ܠܝܬܠܢ ܓܘ ܕܝܗ ܕܟܬܒܚ ܠܗ، ܠܐ ܟܬܒܚ ܠܗ. ܝܥܢܝ عكس ܕܐܢܫܘܬܗ، ܐܢܫܘܬܗ ܒܟܬܒܐ ܒܣ ܠܐ ܩܪܝܐ، ܐܟܐ ܒܩܪܝܐ ܒܣ ܠܐ ܟܬܒܐ، ܟܠܗ. ܐܪܥܐ ܕܓܘܘܬ، ܕܓܘܘܬ، ܟܠܗ ܚܕ ܚܒܪܐ ܝܠܗ، ܐܟܐ ܗܐ ܗܘܠܗ ܒܛܠܬܐ، ܐܦ ܝܐ، ܒܟܬܒܐ ܒܣ ܠܐ ܩܪܝܐ. ܘܟܠܢܫ ܡܨܝܒܐ، ܡܨܝܒܐ، ܐܦ ܟܠܗ ܚܕ ܚܒܪܐ ܝܠܗ، ܐܝܐ ܗܐ ܗܘܠܗ ܒܛܠܬܐ، ܐܦ ܒܟܬܒܐ ܒܣ ܠܐ ܩܪܝܐ. ܕܢܥܡܪ ܐܝܟܐ ܕܨܒܐ. ܟܕ ܕܝܢ ܣܚܝ، ܐܝܐ ܘܘ، ܡܠܐ ܠܗ ܘܘ ܐܟܐ، ܐܝܐ ܠܐ ܩܪܝܐ، ܐܝܐ ܛܐ ܟܘܢܫܐ ܝܠܗ، ܛܐ جمع ܝܠܗ. ܟܕ ܕܝܢ ܣܚܝ ܒܢܝ̈ܢܫܐ. ܐܬܒܕܪ، ܐܦ ܐܝܐ ܘܘ. ܐܝܐ ܛܐ ܟܘܢܫܐ ܝܠܗ، ܟܬܒܐ ܒܣ ܠܐ ܩܪܝܐ، ܘܘ ܕܟܘܢܫܐ ܝܠܗ. ܐܬܒܕܪ ܒܐܬܪ̈ܘܬܐ، ܠܐ ܐܡܪܚ ܒܐܬܪ̈ܘܬܐ، ܒܐܬܪ̈ܘܬܐ، ܩܠܐ ܕܦܬܚܐ ܒܬ ܐܬܐ ܠܒܝܬ. ܡܐ ܒܐܝܕܚ ܛܪܦܐ، ܫܪܘܢ، ܫܪܘܢ. ܬܚܝܬ، ܦܘܩܕܢ. ܐܟܐ، ܐܝܬܠܢܝ ܐܟܐ، ܦܘܩܕܢ. ܦܘܩܕܢ. ܡܫܡܘ، ܕܪܘܡܘ ܒܠ ܠܐܟܐ. ܐܟܐ ܐܝܬܠܢܝ ܡܠܐ ܠܗ ܦܘܩܕܢ. ܒܣ ܐܝܐ ܩܘܦ ܝܠܗ، ܗܐ، ܒܟܬܒܚ ܠܗ ܩܘܦ. ܒܣ ܠܐ ܩܪܚ ܠܗ ܩܘܦ. ܫܩܠܚ ܩܠܐ ܕܓܡܠ. ܬܡܐ ܒܫܩܠܚ ܩܠܐ ܕܓܡܠ. ܐܝܡܢ ܕܚܙܚ ܢܝ ܩܘܦ، ܡܒܬܪ ܡܢܗ ܕܝܗ ܐܬܝܐ ܕܠܬ ܙܩܦܐ. ܩܘܦ، ܡܒܬܪ ܡܢܗ ܕܝܗ ܐܬܝܐ ܕܠܬ ܙܩܦܐ، ܒܫܩܠܐ ܩܠܐ ܕܓܡܠ، ܠܐ ܦܝܫܐ ܓܡܠ. ܒܫܩܠܐ ܩܠܐ ܕܓܡܠ، ܟܠ ܕܘܟܬܐ ܕܚܙܐ ܠܢܝ ܩܘܦ، ܡܒܬܪ ܡܢܗ ܕܝܗ ܐܬܝܐ ܕܠܬ ܙܩܦܐ، ܕܠܬ ܡܬܙܝܥܢܬܐ ܝܐܡܪܚ ܠܗ، متحركة، ܓܘܓܢܬܐ، ܐܟܐ ܕܠܬ ܙܩܦܐ، ܒܫܩܠܐ ܩܠܐ ܕܓܡܠ. ܚܘ ܠܐ ܐܡܪܢ، ܠܐ ܟܬܒܢ ܪܫܐ ܕܝܗ ܓܡܠ، ܠܐ ܦܝܫܐ ܓܡܠ، ܐܝܢܐ ܒܫܩܠܐ ܩܠܐ ܕܓܡܠ، ܐܝ ܗܪ ܦܘܩܕܢ ܝܠܗ. ܒܣ ܡܐ، ܐܝܡܢ ܕܚܙܐ ܠܢܝ ܩܘܦ ܡܒܬܪ ܡܢܗ ܕܝܗ ܐܬܝܐ ܕܠܬ ܡܬܙܝܥܢܬܐ، ܕܠܬ ܙܩܦܐ ܒܪܫܐ ܕܝܗ، ܒܫܩܠܐ ܩܠܐ ܕܓܡܠ. ܝܥܢܝ ܒܩܪܝܐ ܓܡܠ. ܦܘܩܕܢ ܐܪܟܘܢܐ ܚܕ ܕܩܐܡ ܒܪܫܐ ܕܫܪܒܬܐ ܐܝܟ ܐܘܐ. ܘܚܕ، ܐܦ ܦܪܟܐ، ܘܚܕ ܣܚܝ ܫܪ̈ܘܬܐ ܗܠܝܢ. ܗܘܝ ܐܡܘ̈ܬܐ ܥܫܝܢ̈ܬܐ. ܘܫܪܝ ܐܚܕܢ ܐܬܪ̈ܘܬܐ ܠܡܥܡܪ ܒܗܘܢ. ܟܠܗ ܚܕ ܝܠܗ، ܠܡܥܡܪ ܒܗܘܢ. ܥܡ ܩܢܝܢ̈ܐ ܕܝܠܗܘܢ، ܕܝܠܗܘܢ، ܕܝܠܗܘܢ. ܕܝܠܗܘܢ. ܗܕܟܐ ܝܠܗ ܟܬܝܒܐ ܕܝܠܗܘܢ، ܒܣ ܐܝ ܝܠܗ ܕܝܠܗܘܢ. ܝܠܗ ܕܝܠܗܘܢ. ܥܡ ܩܢܝܢ̈ܐ ܕܝܠܗܘܢ. ܘܘܢܐ، ܐܦ ܐܝܐ ܘܘ. ܐܦ ܐܝܐ ܘܘ ܕܟܘܢܫܐ ܝܠܗ. ܠܐ ܩܪܝܬ ܐܡܪܚ ܢܝ ܘܘܢܐ ܒܢܝ̈ܢܫܐ ܩܪܝܐ. ܘܙܪܥ، ܐܦ ܐܝܐ ܘܘ، ܠܐ ܩܪܝܐ، ܘܘ ܕܟܘܢܫܐ ܝܠܗ. ܘܙܪܥ ܚܩܠܬܐ. ܘܬܥܢܝ، ܘܬܥܢܝ، ܩܠܐ ܕܐܝܐ ܙܠܡܐ ܒܬ ܐܙܠ ܘܘ، ܘܬܥܢܝ، ܘܐܝܐ ܘܘ ܙܐ ܠܐ ܩܪܝܐ، ܝܠܗ ܘܘ ܕܟܘܢܫܐ، ܐܝ ܚܪܝܬܐ. ܘܬܥܢܝ ܒܡܕܡ، ܡܕܡ، ܡܢ ܐܘܡܢܘܬܐ ܦܫܝܛܬܐ ܕܐܠܨܝܢ، ܠܐ ܐܡܪܚ ܕܐܠܨܝܢ، ܕܐܠܨܝܢ. ܩܠܐ ܕܗܝ ܙܩܦܐ ܒܬ ܐܙܠ ܕܠܬ، ܕܠܬ ܨܝܢ، ܐܝܟ ܢܓܪܘܬܐ، ܘܢܝܘܬܐ، ܘܟܪܘܬܐ، ܘܢܝܘܬܐ، ܘܢܝܘܬܐ، ܘܟܪܘܬܐ، ܐܟܐ ܒܝܕܥܝܐ ܩܠܐ ܠܐ ܝܠܗ، ܘܟܪܘܬܐ ܩܠܐ ܒܝܕܥܝܐ ܠܘܘ، ܘܟܪܘܬܐ ܘܣܬܪ. ܘܥܡ ܝܘܒܠ ܙܒܢܐ، ܐܫܬܘܫܬ ܐܡܘ̈ܬܐ ܗܠܝܢ، ܘܗܘܝ ܡܠܟܘ̈ܬܐ، ܘܩܝܡ، ܚܘܪ، ܩܠܐ ܕܦܬܚܐ ܒܝܕܥܝܐ ܠܘܘ، ܘܩܝܡ ܠܗܝܢ ܡܠܟ̈ܐ ܘܪ̈ܫܢܐ، ܘܫܬܐܣ ܒܬܝ ܕܝܢܐ، ܘܛܟܣ ܓܝܣ̈ܐ ܠܡܛܪ ܬܚܘܡܐ، ܘܠܡܚܐ ܒܫܝܢܐ ܘܚܐܪܘܬܐ. ܕܝܡ ܡܢܗܪܢ ܠܘܟܘܢ. ܡܬܐ ܐܬܪܐ، ܐܘܐ ܐܬܪܐ ܕܚܝܚ ܓܘܗ، ܩܪܝ ܠܗ ܫܡܐ ܕܝܗ ܡܬܐ. ܠܐ ܡܬܐ ܡܬܘܬܐ، ܐܝܢܐ ܡܬܐ ܐܬܪܐ، ܐܘ ܐܬܪܐ ܕܚܝܚ ܓܘܗ. ܟܠ ܚܕ ܐܝܬ ܠܗ ܡܬܐ ܕܓܢܗ ܕܝܗ، ܟܠ ܚܕ ܐܝܬ ܠܗ ܐܬܪܐ ܕܓܢܗ ܕܝܗ، ܟܐ ܚܙܚ ܐܝܟܐ ܚܝܐ ܗܘ ܠܐܬܪܐ ܕܝܗ. ܡܬܐ ܐܝܬ ܗܘ ܐܬܪܐ ܕܗܘܐ ܒܪܢܫܐ ܡܕܝܪ ܘܛܒܬܗ ܡܬܒܣܡ. ܒܐܡܪܐ ܡܬܐ ܐܝܬ، ܡܬܐ ܝܠܗ ܗܘ ܐܬܪܐ، ܐܘ ܐܬܪܐ ܕܗܘܐ ܒܪܢܫܐ، ܕܓܘ ܒܪܢܫܐ ܡܕܝܪ. ܡܕܝܪ ܝܬܝܐ ܥܡܪ، ܝܬܝܐ ܚܝܐ، ܝܬܝܐ ܝܬܒܢ ܓܘ ܕܝܗ، ܚܡܚ ܓܘ ܕܝܗ، ܥܡܪܚ ܓܘ ܕܝܗ. ܡܕܝܪ. ܘܛܒܬܗ ܡܬܒܣܡ، ܛܒܬܐ ܕܝܗ ܡܒܣܡܚ ܢܝ، ܒܨܦܝܘܬܐ ܕܝܗ ܡܒܣܡܚ ܢܝ ܕܐܘ ܐܬܪܐ ܕܝܘܚ ܚܝܐ ܓܘܗ. ܘܥܡ ܐܢܫܘܬܗ ܥܡܪ، ܥܡ ܐܢܫܘܬܐ ܕܐܘ ܐܬܪܢ ܐܝ ܚܡܚ ܢܝ ܥܡܪ، ܐܝ ܚܡܚ ܢܝ. ܙܕܩ ܗܟ ܕܢܪܚܡ ܒܪܢܫܐ ܠܡܬܐ، ܙܕܩ. ܓܪܓ ܗܕܟܐ ܒܪܢܫܐ ܡܚܒ ܠܡܬܐ، ܢܪܚܡ، ܡܚܒ ܠܡܬܐ. ܓܪܓ ܗܕܟܐ ܒܪܢܫܐ ܙܕܩ، ܗܕܟܐ ܒܪܢܫܐ ܡܚܒ ܠܡܬܐ. ܘܢܣܒ ܛܒܬܐ، ܕܪ ܒܠܐ ܥܒܕ اهتمام ܛܒܬܐ. ܒܟܠܗ ܪܥܝܢܐ، ܒܟܠܗ ܬܚܡܢܬܐ، ܒܟܠܗ فكرة، ܒܟܠܗ ܬܚܡܢܬܐ. ܘܢܩܡ ܥܠ ܬܫܡܫܬܐ، ܘܩܝܡܚ ܢܝ ܥܠ ܦܘܠܚܢܐ، ܬܫܡܫܬܐ، خدمة ܕܝܗ، ܦܘܠܚܢܐ ܕܝܗ. ܒܟܠܗ ܚܝܠܐ ܘܨܒܝܢܐ، ܒܟܠܗ ܚܝܠܢ ܘܪܙܝܢ. ܬܫܡܫܬܐ ܦܘܠܚܢܐ، ܐܚܬܘܢ ܦܘܠܚܢܐ ܝܘܚ ܡܐ ܡܢܕܝ ܝܠܗ، ܒܣ ܩܪܝܬܘܢ ܟܬܒܝܬܘܢ، ܒܙܒܢܐ ܕܥܬܝܕ ܦܠܛܝܬܘܢ، ܚܙܚ دكتور ܦܠܛܝܬܘܢ، دكتور ܝܡܪܚ ܠܗ ܐܣܝ ܦܠܛܝܬܘܢ، ܡܚܪ ܦܠܛܝܬܘܢ، ܚܙܢܝ ܡܠܦܢܐ ܦܠܛܝܬܘܢ، ܚܙܢܝ ܡܐ ܦܠܛܝܬܘܢ، ܐܟܐ ܬܫܡܫܬܐ ܦܘܠܚܢܐ ܒܟܠܗ ܚܝܠܐ ܘܨܒܝܢܐ، ܟܠ ܚܕ ܡܐ ܠܦܘܠܚܢܐ ܕܝܗ. ܒܙܒܢܐ ܛܒ ܩܕܡܐ، ܡܪܐ ܒܙܒܢܐ ܪܒܐ ܩܕܡܝܐ. ܟܠܗ ܐܪܥܐ ܕܓܘܘܬ، ܟܠܗ ܐܪܥܐ ܕܓܘܐ، ܘܟܠܢܫ ܡܨܐ ܗܘܐ ܕܢܥܡܪ ܐܝܟܐ ܕܨܒܐ، ܟܠ ܚܕ ܐܢܫܐ ܐܝ ܡܨܐ ܗܘܐ ܕܚܝܐ ܗܘܐ ܐܝܟܐ ܕܒܣܡܐ ܗܘܐ ܠܗ، ܐܝܟܐ ܕܒܣܡܐ ܗܘܐ ܠܗ. ܕܝܗ ܓܝ ܟܠ ܚܕ ܐܝܟܐ ܕܒܣܡܐ ܠܗ ܬܡܐ ܝܠܗ ܚܝܐ. ܘܕܒܥܐ ܓܘ ܡܬܘܬܐ ܓܘ ܡܬܘܬܐ، ܕܒܥܐ ܓܘ ܡܕܝܢܬܐ ܡܕܝܢܬܐ، ܕܐܙܠ ܦܠܛ، ܗܘܠܗ ܦܠܛܐ، ܒܪܝܐ ܕܐܬܪܐ ܗܘܠܗ ܦܠܛܐ، ܟܠ ܚܕ ܐܝܟܐ ܒܥܐ ܬܡܐ. ܟܕ ܕܝܢ ܣܚܝ ܒܢܝ̈ܢܫܐ. ܐܝܢܐ ܟܕ ܕܝܢ، ܐܝܢܐ ܗܕܟܐ ܙܝܕ ܠܗܘܢ ܒܢܝ̈ܢܫܐ، ܙܝܕ ܠܗܘܢ ܒܢܝ̈ܢܫܐ. ܕܒܕܪ ܒܐܬܪ̈ܘܬܐ، ܒܣ ܡܒܪܒܙ ܠܗܘܢ ܓܘ ܐܬܪ̈ܘܬܐ، ܓܘ ܦܢܝ̈ܬܐ، ܓܘ ܕܘܟܢ̈ܐ، ܓܘ مناطق. ܕܒܕܪ ܒܐܬܪ̈ܘܬܐ. ܕܐܟܝ ܡܒܪܒܙ ܠܗܘܢ؟ ܫܪܘܢ ܫܪܘܢ. قبيلة قبيلة، ܐܘܓܚ ܐܘܓܚ، ܐܢܝ ܝܡܪܚ ܫܪܘܢ ܫܪܘܢ. قبيلة ܒܥܪܒܝ ܝܠܗ، ܐܘܓܚ ܙܐ ܒܠܫܢܐ ܕܩܘܪܕܝܐ ܝܠܗ، ܐܚܢܝ ܝܡܪܚ ܫܪܘܢ ܫܪܘܢ. ܕܟܝ ܕܦܘܩܕܢ ܐܪܟܘܢܐ ܚܕ ܩܐܡ ܒܪܫܐ ܕܫܪܒܬܐ ܐܝܟ ܐܘܐ. ܕܟܝ ܕܦܘܩܕܢ، ܦܘܩܕܢܐ ܕܝܢܝ ܐܪܟܘܢܐ، ܝܥܢܝ رئيس. ܚܕ رئيس ܕܝ ܐܚܢܝ ܟܠܢ، ܟܠܗ ܐܝܟ ܐܬܪܝܢܝ ܚܕ ܐܪܟܘܢܐ ܐܝܬܠܢܝ، ܚܕ رئيس ܐܝܬܠܢܝ. ܚܕ ܩܐܡ ܗܘ ܕܩܝܡܐ ܒܪܫܐ ܕܫܪܒܬܐ، ܒܪܫܐ ܕقبيلة ܐܝܟ ܒܒܐ. ܐܟܐ ܓܘ ܒܝܬܐ ܐܝܢܝ ܝܠܗ ܐܪܟܘܢܐ ܕܝܗ، رئيس ܕܒܝܬܐ ܝܠܗ ܒܒܐ. ܐܢ ܒܒܐ ܠܐ ܗܘܐ ܓܘ ܒܝܬܐ، ܐܝܢܝ ܒܬ ܗܘܐ؟ ܒܬ ܗܘܝܐ ܝܡܐ. ܐܢܐ ܦܘܩܕܢ ܐܪܟܘܢܐ، ܝܥܢܝ ܟܠ ܕܘܟܬܐ مثلا، ܚܕ ܡܬܐ ܐܝܬܠܗ ܚܕ ܐܪܟܘܢܐ، ܚܕ ܝܠܗ ܡܕܒܪܢܐ ܕܝܗ، ܐܝܬܠܗ ܚܕ مختار ܗܘ ܕܡܬܓܒܪܐ، ܝܥܢܝ ܟܠ ܕܘܟܐ ܐܝܬܠܗ ܚܕ ܡܬܓܒܪܢܐ. ܐܚܢܝ ܓܘ ܡܕܪܫܬܐ ܐܝܬܠܢܝ ܪ̈ܒܝܢܐ ܝܘܚ ܐܚܢܝ ܘܪ̈ܒܝܬܐ ܝܘܚ ܐܚܢܝ، ܐܝܬܠܢܝ ܚܕ ܡܕܒܪܢܐ، ܗܘ ܡܕܒܪܢ. ܗܘ ܡܕܒܪܢ ܡܬܓܒܪܐ ܡܕܪܫܬܐ، ܐܟܐ ܟܠ ܕܘܟܬܐ ܐܝܬܠܗ ܚܕ ܐܪܟܘܢܐ ܕܡܬܓܒܪܐ. ܘܚܕ ܣܚܝ ܫܪ̈ܘܬܐ ܗܠܢ، ܟܕ ܙܝܕ ܠܗܘܢ ܐܘܓܚܐ ܐܢܐ، ܫܪ̈ܘܬܐ ܐܢܐ. ܗܘܝ ܐܡܘ̈ܬܐ ܥܫܝܢ̈ܬܐ، ܗܘܐ ܠܗ ܡܠܬ ܙܪܒܢܐ ܚܝܠܢܐ. ܫܪܝ ܐܚܕܢ ܐܬܪ̈ܘܬܐ، ܫܘܪܐ ܠܗܘܢ ܡܚܝܕ ܠܗܘܢ، ܦܝܫܠܗ ܚܕ ܐܬܪ̈ܘܬܐ، ܦܝܫܠܗ ܚܕ ܡܚܝܕ ܠܗܘܢ. ܠܐ ܡܥܡܪ ܒܗܘܢ، ܩܕ ܚܡܝ ܓܘܝܗܝ. ܥܡ ܩܢܝܢ̈ܐ ܕܝܠܗܘܢ، ܥܡ ܡܢܕܝ ܕܝܗܝ، ܡܐ ܡܢܕܝ ܐܝܬܠܗܝ، ܐܦ ܐܢܝ. ܘܘܢܐ ܒܢܝ̈ܢܫܐ ܩܪܝܐ. ܒܬܪ ܕܗܝܓܗ ܒܢܐ ܠܗܘܢ، ܘܘܢܐ ܝܥܢܝ ܒܢܐ ܠܗܘܢ ܒܢܝ̈ܢܫܐ ܩܪܝܐ ܡܬܘ̈ܬܐ. ܕܝܗܝ ܩܪܝܐ ܒܬ ܐܬܝܐ ܡܬܐ، ܡܬܐ ܝܠܗ ܐܬܪܐ، ܩܪܝܐ. ܘܙܪܥ ܚܩܠܬܐ، ܩܡ ܙܪܥ ܠܗ ܚܩܠܐ. ܟܠ ܚܕ ܡܐ ܒܥܐ ܩܡ ܙܪܥ ܠܗ ܚܩܠܢܐ، ܩܡ ܙܪܥ ܠܗ ܚܩܠܢܐ ܕܝܗ. ܘܬܥܢܝ ܒܡܕܐ ܡܕܐ ܡܢ ܐܘܡܢܘ̈ܬܐ ܦܫܝܛܬܐ. ܘܬܥܢܝ ܕܪܐ ܠܗܘܢ ܒܠܐ ܡܢܕܝ ܒܡܢܕܝ ܡܢ ܐܘܡܢܘ̈ܬܐ، ܝܥܢܝ ܡܢ ܨܢܥܬܐ ܦܫܝܛܐ. ܐܘܡܢܘ̈ܬܐ ܝܥܢܝ ܨܢܥܬܐ ܦܫܝܛܐ. ܕܠܨܝܐ ܕܝܠܗ ܡܘܠܝܨܐ، ܐܝܟ ܡܐ ܡܢܕܝ، ܢܓܪܘܬܐ. ܚܕܟܡܐ ܦܠܚ ܠܗ ܡܢܓܪܘܬܐ. ܚܙܢܝ ܒܒ ܕܝܡܐ ܡܢܝܟܘܢ ܢܓܪܐ، ܫܒܒ ܕܝܡܐ ܡܢܝܟܘܢ ܢܓܪܐ، ܚܠ ܕܝܡܐ ܡܢܝܟܘܢ ܢܓܪܐ، ܚܕ ܟܪܝܬܘܢ ܠܬܝ ܢܓܪܐ، ܐܝ ܢܓܪܘܬܐ، ܢܓܪܐ. ܘܒܢܝܘܬܐ ܒܢܝܐ، ܚܕܟܡܐ ܓܗ̈ܐ ܒܢܝܐ ܕܒܢܝ ܒܬܘ̈ܬܐ، ܕܒܢܝ عمارات، ܕܒܢܝ ܡܕܪ̈ܫܝܬܐ، ܕܒܢܝ ܥܕܬ̈ܬܐ، ܕܒܢܝ ܡܢܕܝܢ̈ܐ ܐܚܪ̈ܢܐ. ܘܐܟܪܘܬܐ، ܐܟܪܘܬܐ، ܗܘ ܕܦܠܚ ܚܩܠܐ ܕܝܗ، ܩܪܝ ܫܡܐ ܕܝܗ ܐܟܪܐ. ܟܠ ܕܦܠܚ ܚܩܠܐ ܩܪܝ ܫܡܐ ܕܝܗ ܐܟܪܐ. ܘܐܣܛܪ ܘܡܢܕܝܢ̈ܐ ܐܚܪ̈ܢܐ. ܘܥܡ ܝܘܒܠ ܙܒܢܐ، ܥܡ ܥܒܪܬܐ ܕܙܒܢܐ، ܐܫܬܘܫܬ ܐܡܘ̈ܬܐ ܗܠܢ، ܦܝܫܠܗܘܢ ܠܩܕܡܐ ܐܢܐ ܡܠܬ̈ܐ. ܥܡ ܥܒܪܬܐ ܕܙܒܢܐ ܦܝܫܠܗܘܢ ܠܩܕܡܐ، ܦܠܚ ܠܗܘܢ، ܦܠܚ ܠܗܘܢ، ܦܝܫܠܗܘܢ ܠܩܕܡܐ. ܘܗܘܝ ܡܠܟܘ̈ܬܐ ܩܡ ܗܘܐ ܠܗ ܡܠܟ̈ܐ. ܘܗܘܝ ܡܠܟܘ̈ܬܐ ܩܡ ܗܘܐ ܠܗ ܡܠܟܢ̈ܐ. ܘܩܝܡ ܠܗܝܢ ܡܠܟ̈ܐ ܘܪ̈ܫܢܐ، ܡܠܟܘ̈ܬܐ ܐܝܟ ܕܝܠܗ ܒܐܡܪܐ، ܘܩܝܡ ܠܗܝܢ ܡܘܩܡ ܠܗ ܩܐ ܓܢܝܗܝ ܡܠܟ̈ܐ ܘܪ̈ܫܢܐ، رؤساء، ܡܘܩܡ ܠܗ ܩܐ ܓܢܝܗܝ ܡܠܟ̈ܐ ܘܪ̈ܫܢܐ، ܝܥܢܝ رؤساء. ܫܬܐܣ ܒܬܝ ܕܝܢܐ، ܩܡ ܐܣܣܝ ܠܗ ܕܘܟܬܐ ܕܕܝܢܬܐ، ܒܥܪܒܝܐ ܐܡܪܝ ܠܗ محكمة، ܒܣ ܐܚܢܝ ܐܡܪܚ ܠܗ ܕܘܟܬܐ ܕܕܝܢܬܐ. ܘܛܟܣ ܓܝܣ̈ܐ، ܘܡܪܝܙ ܠܗ جيش، جنود، ܡܪܝܙ ܠܗ ܓܝܣ̈ܐ، جيش ܒܥܪܒܝܐ ܝܠܗ، ܘܛܟܣ ܓܝܣ̈ܐ، ܩܡ ܡܪܝܙܝ ܠܗ ܓܝܣ̈ܐ، ܠܡܛܪ ܬܚܘܡܐ، ܩܕ ܢܛܪܝ ܗܘܘ حدود ܕܝܗ، ما بين، مثلا، ܐܚܢܝ ܐܝܬܠܢ ܬܚܘܡܐ ما بين ܕܝܢ ܕܣܘܪܝܐ، ما بين ܕܝܢ ܕܬܘܪܟܝܐ، ܕܝܢ ܕܐܝܪܢ، ܕܝܢ ܕܐܘܪܕܢ، ܐܝܬܠܢ ܬܚܘܡܐ، ܩܕ ܠܐ ܥܒܪܝ ܓܘ ܐܬܪ̈ܝܢܝ. ܐܝܓܗ ܡܗܕܟ ܠܡܛܪ ܬܚܘܡܐ، ܩܡܘ؟ ܘܠܡܚܐ ܒܫܝܢܐ ܚܐܪܘܬܐ، ܩܕ ܚܝܝ ܒܫܝܢܐ ܘحرية، ܚܐܪܘܬܐ، ܕܐܡܪܚ ܚܐܪ̈ܐ، ܩܕ ܚܝܝ ܒܫܝܢܐ ܘܚܐܪ̈ܐ، ܩܕ ܗܘܝ ܚܐܪ̈ܐ، ܚܐܪܘܬܐ. ܕܝܗ، ܐܝܬܠܢ ܕܘܪܫܐ ܕܝܗ. ܐܟܐ ܐܝ ܕܘܪܫܐ ܕܝܗ، ܟܪܝܐ ܠܐ ܝܠܗ ܪܒܐ ܝܪܝܟܐ. ܐܟܐ. ܩܠ ܡܪܐ ܡܢܐ ܫܡܐ ܕܡܬܟ؟ ܡܢܐ ܫܡܐ ܕܡܬܟ؟ ܫܡܐ ܕܡܬܝ ܐܝܬܘ، ܫܡܐ ܕܡܬܝ ܐܝܬܘ. ܐܟܐ ܫܡܐ ܕܡܬܐ، ܠܐ ܝܠܗ ܒܐܡܪܐ ܡܬܘܟܘܢ، ܡܬܐ. ܚܕܟܡܐ ܒܬ ܐܡܪܝ ܙܟܘ، ܚܕܟܡܐ ܒܬ ܐܡܪܝ ܕܝܪܠܟܘ، ܚܕܟܡܐ ܒܬ ܐܡܪܝ ܒܝܪܣܒܘ، ܚܕܟܡܐ ܒܬ ܐܡܪܝ ܣܪܣܝܢ، ܚܕܟܡܐ ܒܬ ܐܡܪܝ ܠܝܕܢ ܐܝܟܐ. ܠܐ، ܠܐ ܝܠܗ ܒܣ ܕܐܝܐ ܡܬܐ. ܡܬܐ ܝܥܢܝ ܐܬܪܐ. ܡܢܐ ܫܡܐ ܕܡܬܟ؟ ܫܡܐ ܕܡܬܝ ܐܝܬܐ. ܐܝ ܐܠܦ ܫܡܐ ܕܡܬܝ ܐܝܬܐ. ܡܐ؟ ܫܡܐ ܕܡܬܢ ܕܐܬܪܢ ܝܠܗ ܥܝܪܩ. ܥܝܪܩ. ܡܐ ܫܡܐ ܕܐܬܪܝܢܝ؟ ܥܝܪܩ. ܒܝܬ. ܩܠ ܡܪܐ ܟܬܘܒ ܫܡܗ̈ܐ ܕܚܡܫ ܡܕܝܢܬ̈ܐ ܕܗܘ ܡܬܟ. ܟܡܐ ܡܕܝܢܬ̈ܐ ܐܝܬܠܢܝ؟ ܒܣ ܐܚܢܝ ܒܥܝܚ ܐܚܢܝ ܚܡܫܐ ܡܕܝܢܬ̈ܐ. ܡܫܪܚ ܐܚܢܝ ܡܝܐ ܡܕܝܢܬܐ ܕܚܝܐ ܓܘܗ. ܩܕܡܝܐ ܡܬܢܝ ܒܬ ܐܡܪܚ ܐܚܢܝ. ܒܬ ܐܡܪܚ ܐܚܢܝ ܕܗܘܟ. ܐܝ ܟܦ ܚܪܝܬܐ، ܕܗܘܟ. ܒܬ ܐܙܠܚ ܐܝ ܚܪܬܐ. ܒܬ ܐܡܪܚ ܐܚܢܝ ܐܢܝ ܩܕܡܝܐ ܕܟܘܪܕܣܬܢ. ܐܪܒܝܠ. ܒܬܪ ܕܗܝܓܗ ܒܬ ܐܡܪܚ ܐܚܢܝ ܡܕܝܢܬܐ ܕܝܢܝ ܢܝܢܘܐ. ܒܬܪ ܕܗܝܓܗ ܒܬ ܐܡܪܚ ܐܚܢܝ ܒܓܕܕ. ܒܬܪ ܕܗܝܓܗ ܒܬ ܐܡܪܚ ܐܚܢܝ ܣܘܠܝܡܢܝܐ، ܐܦ ܐܝ تابع ܕܝܢ ܝܠܗ. ܐܦ ܐܝ ܩܡ ܐܡܪܚ ܠܗ ܡܢܬܐ ܣܘܠܝܡܢܝܐ. ܣܘܠܝܡܢܝܐ. ܡܪܐ ܚܡܫܐ. ܕܗܘܟ، ܐܪܒܝܠ، ܢܝܢܘܐ، ܒܓܕܕ، ܣܘܠܝܡܢܝܐ. ܐܚܬܘܢ ܟܠ ܕܒܥܝܬܘܢ ܐܝ ܒܬ ܐܡܪܝܬܘܢ، ܟܠ ܕܐܬܝܐ ܠܒܠܘܟܘܢ، ܐܝܢܝ ܒܬ ܐܡܪܝܬܘܢ، ܐܝ ܒܬ ܐܡܪܝܬܘܢ. ܡܪܘ ܒܒܠ، ܡܪܘ ܒܨܪܐ، ܡܪܘ ܚܕ ܚܪܬܐ ܟܠ ܕܗܘܐ. ܓܡܠ، ܓܡܠ، ܡܪܐ، ܐܕܟܪ ܫܡܗ̈ܐ ܕܢܗܪ̈ܐ ܝܕܝܥ̈ܐ ܕܐܘܡܬܐ. ܫܡܢ ܢܗܪ̈ܘܬܐ ܕܝܠܗ ܝܕܝܥ̈ܐ ܓܘ ܐܬܪܝܢܝ. ܡܫܪܚ ܠܝ ܩܕܡܝܬܐ ܙܘܐ ܪܒܐ. ܙܘܐ ܪܒܐ. ܐܘ ܕܝܠܗ ܓܘ ܕܝܪܠܘܟ، ܙܘܐ ܪܒܐ. ܙܘܐ ܙܥܘܪܐ. ܚܘܘܪܐ. ܚܘܘܪܐ ܕܝܠܗ ܓܘ ܟܠܟ، ܚܘܘܪܐ. ܘܥܕܝܡ. ܛܝܬ. ܛܦܐ ܦܪܝܫܐ ܕܝܠܗ ܒܩܪܝܐ ܐܒܐ. ܡܐܟ عربي، ܐܡܪܬ ܠܢܝ ܐܝ ܛܝܬ. ܛܝܬ ܝܠܗ. ܛܐ ܝܠܗ، ܡܬܚ ܢܝ ܐܘ ܪܝܫܐ ܦܝܫܐ ܐܒܐ. ܐܦܝܐ ܘܥܕܝܡ. ܘܥܕܝܡ، ܛܝܬ، ܛܦܐ ܦܪܝܫܐ ܒܩܪܝܐ ܐܒܐ. ܘܨܕܐ ܐܦܝܐ ܩܪܝܐ ܘܥܕܝܡ ܘܕܝܠܐ. ܘܕܝܠܐ. ܙܘܐ ܪܒܐ، ܙܘܐ ܙܥܘܪܐ، ܚܘܘܪܐ، ܘܥܕܝܡ ܘܕܝܠܐ. ܐܝܬܠܢܝ ܕܩܠܬ ܘܦܪܬ، ܒܣ ܟܠܗ ܠܐ ܐܡܪܚ ܠܗ، ܐܢܐ ܒܬ ܐܡܪܚ ܢܝ. ܙܘܐ ܪܒܐ، ܙܘܐ ܙܥܘܪܐ ܘܚܘܘܪܐ ܘܥܕܝܡ ܘܕܝܠܐ، ܘܐܝܬܠܢܝ ܕܩܠܬ، ܐܝܬܠܢܝ ܦܪܬ ܙܝ، ܐܦ ܐܢܝ ܕܩܠܬ ܦܪܬ. ܐܪܐ ܐܝܬ ܛܘܪ̈ܐ ܒܡܬܚ؟ ܐܝܢ، ܐܝܬ ܣܓܝ ܛܘܪ̈ܢܐ ܓܘ ܡܬܢ. ܐܝܢ، ܐܝܢ، ܐܝܬ ܣܓܝ ܛܘܪ̈ܢܐ ܓܘ ܡܬܢ. ܐܝܢ، ܝܥܢܝ ܗܐ، ܐܝܬܠܢܝ ܛܘܪ̈ܢܐ. ܟܠܗ ܟܘܪܕܣܬܢ ܛܘܪ̈ܢܐ ܝܠܗ. ܐܦܝܐ ܦܪܝܩܐ ܠܢܝ، ܒܬ ܐܙܠܢ ܚܕ ܕܪܫܐ ܚܕܬܐ. ܒܬ ܐܙܠܚ ܚܕ ܕܪܫܐ ܚܕܬܐ. ܕܝܐ، ܐܝܐ ܡܫܝܢܐ، ܐܦܝܐ ܡܫܝܢܐ. ܕܪܫܐ ܠܡܠܐ ܕܐܕܝܐ ܝܠܗ ܣܬܘܐ. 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 ܕܝܐ ܒܠܢ ܠܟܬܒܐ. ܐܘܐ ܕܪܫܐ ܟܡܐ، ܕܪܫܐ ܬܫܥܝܐ ܝܠܗ ܣܬܘܐ، ܣܬܘܐ. ܦܪܬ 58، ܣܬܘܐ. ܣܬܘܐ. ܣܬܘܐ ܐܝܬܘ ܫܘܚܠܦܐ ܩܕܡܝܐ ܕܫܬܐ. ܐܘ ܡܨܚ ܐܡܪܚ ܩܕܡܝܐ ܕܫܬܐ. ܫܬܐ ܚܘܪ ܢܘܢ ܐܟܐ. ܗܘܠ ܚܕ ܣܪܛܐ ܪܫܐ ܕܝܗ، ܝܥܢܝ ܒܟܬܒܐ ܒܣ ܠܐ ܩܪܝܐ. ܕܫܬܐ، ܠܐ ܐܡܪܚ ܕܫܢܬܐ. ܕܫܬܐ. ܣܬܘܐ ܐܝܬܘ ܫܘܚܠܦܐ ܩܕܡܝܐ ܕܫܬܐ. ܐܘ ܡܫܪܐ ܒ21، ܐܘ ܡܨܚ ܐܡܪܚ 21 ܕܩܢܘܢ ܩܕܝܡ ܕܠܠܝܐ ܐܪܝܟ ܡܢ ܕܟܠܗ ܫܬܐ. ܚܘܪ ܐܦܝܐ نفس ܕܝܐ ܝܠܗ. ܘܫܠܡ ܒ20 ܕܐܕܪ، ܕܐܕܪ، ܚܘܪ ܩܠܘ ܠܚܫܐ ܠܕܠܬ ܕܝ ܙܩܦܐ، ܕܐܕܪ. ܕܐܝܬܘ ܫܘܪܝ ܬܕܥܐ، ܐܘ ܟܬ ܪܒܝܥܐ. ܒܗܢܐ ܫܘܚܠܦܐ، ܩܘܪܐ ܬܩܦ، ܘܥܝܡܐ ܣܓܝܢ، ܘܡܛܪܐ ܥܙܝܙܐ ܢܟܬܝܢ، ܘܪܘܚܐ ܬܩܝܦܬܐ ܢܫܒܢ، ܘܥܢܢ̈ܐ ܡܫܬܓܫܢ، ܚܘܪ ܓܡܠ، ܡܫܬܓܫܢ، ܘܘܪܩܐ، ܡܦܝܕܚ ܘܪܩܐ، ܘܪܩܐ ܕܢܚܝܢ، ܘܪܥܡܐ ܦܩܥܝܢ. ܘܝܬ، ܠܐ ܐܡܪܚ ܘܝܬ، ܘܝܬ، ܐܡܬ، ܐܝ ܝܠܗ ܩܪܝܐ، ܐܡܬ ܕܡܝܐ ܕܬܦܐ ܘܓܡܐ، ܚܘܪ ܩܠܘ ܠܬܝܐ ܠܘܘ، ܩܠ ܕܝ ܦܬܚܐ، ܘܓܡܐ، ܠܐ ܐܡܪܚ ܘܐܓܡܐ، ܘܓܡܐ، ܡܬܓܠܕܝܢ. ܒܦܢܝܬܐ ܓܪܒܝܝܬܐ، ܬܪܝ ܝܘܕ ܐܝܬܠܢ ܬܢܝ ܒܩܪܚ، ܓܪܒܝܝܬܐ ܕܐܬܪܢ، ܐܦܝ ܩܠ ܕܝ ܦܬܚܐ ܠܬܝܐ ܠܕܠܬ ܕܐܬܪܢ، ܬܠܓܐ ܢܚܬ، ܘܟܠܗܘܢ ܒܬ̈ܐ ܘܝܠܢ̈ܐ، ܠܐ ܐܡܪܚ ܘܝܠܢ̈ܐ، ܘܝܠܢ̈ܐ ܘܐܘܪ̈ܚܬܐ، ܠܐ ܐܡܪܚ ܘܐܘܪ̈ܚܬܐ، ܘܐܘܪ̈ܚܬܐ ܚܘܪܝܢ. ܘܨܦܪܐ ܦܪܚܢ ܠܚܕ ܘܠܚܕ، ܘܡܥܩܒܢ ܥܠ ܬܘܪܣܝܐ، ܘܡܢ ܗܢ ܡܝܬܢ ܠܚܦܢܐ. ܘܐܢܫܐ، ܐܦ ܐܝ ܐܠܦ ܗܘܠܗ ܒܛܠܬܐ، ܟܬܒܐ ܒܣ ܠܐ ܩܪܝܐ. ܘܐܢܫܐ ܠܒܫܝܢ ܙܩܝܪ̈ܬܐ ܥܒܝ̈ܬܐ ܕܥܡܪܐ، ܐܝܟ ܡܥܛܦ̈ܐ ܘܥܒܝ̈ܬܐ ܘܦܪ̈ܘܬܐ، ܘܒܥܝܢ ܢܘܪܐ ܠܡܫܚܢ ܥܠܝܗܝ. ܐܝܐ ܚܕܟܐ ܒܘܫ ܡܘܕܚܢ ܠܘܟܘܢ ܡܢܗܪܬܐ ܕܝܗ، ܚܙܚ ܕܐܟܝ ܝܠܗ. ܣܬܘܐ. ܝܥܢܝ ܣܬܘܐ. ܟܠܢ ܝܕܥܚ ܣܬܘܐ ܡܐ ܡܢܕܝ ܝܠܗ ܣܬܘܐ. ܐܝܡܢ ܕܐܬܝܐ ܬܠܓܐ ܘܡܛܪܐ، ܘܕܝܗܘܐ ܩܪܬܐ، ܘܕܝܗܘܐ ܦܘܚܐ، ܘܕܝܗܘܐ ܚܝܦܘܬܐ، ܘܕܝ ܡܙܝܕܝ، ܐܝ ܟܠܗ ܝܡܪܚ ܠܗ ܣܬܘܐ. ܐܟܐ ܕܝܡܪ ܣܬܘܐ. ܣܬܘܐ ܐܝܬ ܗܘܐ ܫܘܚܠܦܐ ܩܕܡܝܐ ܕܫܢܬܐ. ܣܬܘܐ ܝܠܗ ܗܘ ܐܩܡܐ ܩܕܡܝܐ ܕܫܢܬܐ. ܟܡܐ ܐܩܡ̈ܐ ܐܝܬܠܢ ܓܘ ܫܢܬܐ؟ ܟܡܐ ܐܩܡ̈ܐ ܐܝܬܠܢ ܓܘ ܫܢܬܐ؟ ܐܝܬܠܢ ܐܪܒܥܐ ܐܩܡ̈ܐ. ܐܝܬܠܢ ܐܪܒܥܐ ܐܩܡ̈ܐ. ܐܩܡ̈ܐ. ܐܩܡ̈ܐ ܐܘ ܫܘܚܠܦ̈ܐ. ܐܩܡ̈ܐ ܐܘ ܫܘܚܠܦ̈ܐ. ܡܐ ܫܡܐ ܕܐܢܐ ܐܩܡ̈ܐ؟ ܡܐ ܫܡܐ ܕܐܢܐ ܫܘܚܠܦ̈ܐ؟ ܣܬܘܐ. ܗܘ ܩܕܡܝܐ ܣܬܘܐ. ܚܪܬܐ ܡܠܢ ܕܐܟܝ ܣܬܘܐ. ܬܐܙܢ ܘܕܬܪܝ ܪܒܝܥܐ. ܪܒܝܥܐ. ܐܢܐ ܬܪܝ. ܩܝܛܐ. ܐܘ ܬܠܬܐ، ܡܠܢ ܐܪܒܥܐ ܐܩܡ̈ܐ ܝܠܗ، ܩܝܛܐ. ܬܫܪܝܬܐ. ܬܫܪܝܬܐ. ܗܘ ܡܪܐ ܣܬܘܐ ܐܝܬ ܗܘܐ ܫܘܚܠܦܐ ܩܕܡܝܐ ܕܫܢܬܐ. ܣܬܘܐ ܝܠܗ ܗܘ ܐܩܡܐ ܩܕܡܝܐ ܕܫܢܬܐ، ܗܘ ܫܘܚܠܦܐ ܩܕܡܝܐ ܕܫܢܬܐ. ܣܬܘܐ ܟܡܐ ܝܪ̈ܚܐ ܐܝܬܠܗ؟ ܣܬܘܐ ܐܝܬܠܗ، ܣܬܘܐ ܐܝܬܠܗ ܬܠܬܐ ܝܪ̈ܚܐ. ܬܠܬܐ ܝܪ̈ܚܐ. ܐܡܪܚ ܠܗ ܐܢܐ ܬܠܬܐ ܝܪ̈ܚܐ ܣܬܘܐ. ܐܟܐ ܐܝܬܠܢ ܟܢܘܢ ܩܕܡܝܐ. ܟܢܘܢ ܩܕܡܝܐ، ܟܢܘܢ ܩܕܡܝܐ، ܟܢܘܢ ܬܪܝܢܐ، ܫܒܛ. ܫܒܛ. ܐܟܐ ܟܢܘܢ ܩܕܡܝܐ ܝܪܚܐ ܕܟܡܐ ܝܠܗ؟ ܝܪܚܐ ܕ12. ܟܢܘܢ ܬܪܝܢܐ ܝܪܚܐ ܕܟܡܐ ܝܠܗ؟ ܡܦܚܠܬܐ، ܟܢܘܢ ܩܕܡܝܐ ܝܪܚܐ ܕ12. ܟܢܘܢ ܬܪܝܢܐ ܝܪܚܐ ܕܟܡܐ ܝܠܗ؟ ܝܪܚܐ ܕ1. ܫܒܛ ܝܪܚܐ ܕܟܡܐ ܝܠܗ؟ ܝܪܚܐ ܕ3. ܬܐܙܚ ܪܒܝܥܐ. ܪܒܝܥܐ ܙܐ ܐܝܬܠܗ، ܐܝܬܠܗ ܬܠܬܐ ܝܪ̈ܚܐ ܦܐܘ. ܬܠܬܐ ܝܪ̈ܚܐ. ܡܐ ܫܡܐ ܕܐܢܐ ܝܪ̈ܚܐ؟ ܐܟܐ ܐܡܪܢ ܫܒܛ، ܡܒܬܪ ܫܒܛ ܡܐ ܝܗܘܐ؟ ܐܕܪ. ܢܝܣܢ، ܐܝܪ، ܐܝܪ. ܐܟܐ ܐܕܪ ܝܪܚܐ ܕܟܡܐ ܝܠܗ؟ 3. ܢܝܣܢ ܝܪܚܐ ܕܟܡܐ ܝܠܗ؟ ܕ4. ܐܝܪ ܝܪܚܐ ܕܟܡܐ ܝܠܗ؟ ܕ5. ܐܦ ܩܝܛܐ ܐܝܬܠܗ ܬܠܬܐ ܝܪ̈ܚܐ. ܐܦ ܩܝܛܐ ܐܝܬܠܗ ܬܠܬܐ ܝܪ̈ܚܐ. ܩܕ ܝܕܥܝܬܘܢ ܠܗ، ܐܝܬܠܗ ܬܠܬܐ ܝܪ̈ܚܐ ܩܕ ܝܕܥܝܬܘܢ ܠܗ. ܡܐ ܫܡܐ ܕܝܪܚܐ ܕܩܝܛܐ؟ ܚܙܝܪܢ، ܬܡܘܙ، ܛܒܚ. ܐܝܐ ܐܡܪܚ ܠܗ ܐܦ ܐܢ ܛܒܚ. ܐܘ ܩܪܚ ܠܗ ܐܦ. ܬܫܪܝܬܐ ܫܝܬ ܠܗ ܬܠܬܐ ܝܪ̈ܚܐ. ܬܠܬܐ ܝܪ̈ܚܐ. ܡܢ ܫܡܐ ܕܐܢܐ ܬܠܬܐ ܝܪ̈ܚܐ؟ ܐܬܝܬܐ ܠܡܕܪܣܐ، ܐܝܠܘܠ، ܬܫܪܝܢ ܩܕܡܝܐ، ܬܫܪܝܢ ܬܪܝܢܐ. ܬܪܝܢܐ. ܐܝܐ ܬܫܪܝܬܐ ܡܫܪܚ ܡܕܪܣܐ، 15 ܒܐܝܠܘܠ ܡܫܪܚ ܡܕܪܣܐ. ܝܪܚܐ ܕܟܡܐ ܝܠܗ؟ 9، 15 ܒ9 ܡܫܪܚ. ܬܫܪܝܢ ܩܕܡܝܐ ܝܪܚܐ ܕ10، ܬܫܪܝܢ ܬܪܝܢܐ ܝܪܚܐ ܕ11. ܐܟܐ ܐܡܪܐ ܫܢܬܐ ܟܡܐ ܐܩܡ̈ܐ ܐܝܬܠܗ؟ ܫܢܬܐ ܐܝܬܠܗ ܐܪܒܥܐ ܐܩܡ̈ܐ: ܣܬܘܐ ܘܪܒܝܥܐ ܘܩܝܛܐ ܘܬܫܪܝܬܐ. ܟܠ ܐܩܡܐ ܐܝܬܠܗ ܬܠܬܐ ܝܪ̈ܚܐ. ܟܠ ܐܝܬܠܗ ܬܠܬܐ ܝܪ̈ܚܐ، ܩܡ ܟܬܒܢ ܠܘܟܘܢ. ܐܢ ܬܠܬܐ ܝܪ̈ܚܐ ܝܘܚ ܒܐܡܪܐ، ܘܫܢܬܐ ܐܝܬܠܗ ܟܡܐ ܝܪ̈ܚܐ؟ ܫܢܬܐ ܐܝܬܠܗ ܟܡܐ ܝܪ̈ܚܐ؟ ܫܢܬܐ ܐܝܬܠܗ 12 ܝܪ̈ܚܐ. ܚܙܢ ܡܢ ܐܚܢܢ ܕܘܣ ܝܠܗ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܫܬܐ، ܐܟܐ، ܝܪܚܐ ܕ6، 7، 8. 6، 7، 8، 9، 10، 11، 12. ܐܡܪܢ ܫܢܬܐ ܐܝܬܠܗ 12 ܝܪ̈ܚܐ. ܫܢܬܐ ܟܡܐ ܝܪ̈ܚܐ ܐܝܬܠܗ؟ ܫܢܬܐ ܐܝܬܠܗ 12 ܝܪ̈ܚܐ. ܟܡܐ ܐܩܡ̈ܐ ܐܝܬܠܗ؟ ܐܪܒܥܐ ܐܩܡ̈ܐ ܐܝܬܠܗ. ܐܢܐ ܝܠܗ ܩܡ ܟܬܒܢ ܠܘܟܘܢ. ܐܟܐ ܐܡܪܐ ܣܬܘܐ ܐܝܬܘܗܝ ܗܘ ܐܩܡܐ ܩܕܡܝܐ ܕܫܢܬܐ. ܡܫܪܐ ܒ21، 21 ܡܫܪܐ ܕܟܢܘܢ ܩܕܝܡ، ܟܢܘܢ ܩܕܡܝܐ، 21 ܒܟܢܘܢ ܩܕܡܝܐ ܡܫܪܐ ܣܬܘܐ. ܕܠܠܝܐ ܐܪܝܟ ܡܢ ܕܟܠܗ ܫܬܐ، ܕܝܠܗ ܠܝܠܐ ܕܝܗ ܒܘܫ ܝܪܝܟܐ ܡܢ ܟܠܗ ܫܢܬܐ. ܠܝܠܐ ܕܝܗ، ܝܘܡ ܕܝܟܪܘ ܠܝܠܐ ܕܝܗ ܝܪܝܟ. ܘܫܠܡ ܒ20 ܕܐܕܪ، ܐܝܡܢ ܝܠܗ ܦܪܩ؟ 20 ܒܐܕܪ، ܚܕ ܝܘܡ ܡܩܕܡ عيد النوروز ܝܠܗ ܦܪܩ. عيد النوروز ܡܫܪܚ ܢܝ ܓܘ ܪܒܝܥܐ، ܐܟܐ ܐܡܪܐ ܝܠܗ ܦܪܩ 20 ܕܐܕܪ. ܕܐܝܬܘܗܝ ܫܘܪܝܐ ܕܬܒܥܐ، ܐܘ ܟܬ ܪܒܝܥܐ، ܕܝܠܗ ܫܘܪܝܐ ܕܬܒܥܐ، ܝܥܢܝ ܪܒܝܥܐ، ܪܒܝܥܐ ܝܥܢܝ ܒܗܪܝ ܐܡܪܚ ܠܗ ܪܒܝܥܐ. ܐܝ ܕܐܟܝ ܕܐܡܪ ܠܗ ܡܢ 21 ܒܝܪܚܐ ܡܫܪܐ ܪܒܝܥܐ، ܡܫܪܐ ܒܗܪ. ܒܗܢܐ ܫܘܚܠܦܐ ܩܘܪܐ ܬܦܩ، ܒܗܘ ܫܘܚܠܦܐ ܝܥܢܝ ܒܣܬܘܐ، ܩܪܬܐ ܝܗܘܝܐ ܚܝܠܢܬܐ، ܒܣܬܘܐ ܩܪܬܐ ܝܗܘܝܐ ܚܝܠܢܬܐ. ܘܥܝܡ̈ܐ ܣܚܝܢ، ܘܥܝܡ̈ܐ ܙܝ ܙܝܕܝ، ܥܝܡ̈ܐ ܙܝܕܝ، ܥܝܡ̈ܐ ܝܥܢܝ ܚܝܦܘܬܐ ܙܝܕܐ، ܚܝܦܘܬܐ ܕܕܘܢܝܐ ܦܝܫܐ ܚܘܒܪܐ ܚܝܦܘܬܐ. ܕܐܟܝ ܕܐܝܡܢ ܕܒܣܬܘܐ ܥܒܪܚ ܢܝ ܓܘ ܚܡܡ، ܚܝܦܚ ܢܝ، ܡܝ̈ܐ ܚܝܡܐ ܪܕܚܐ ܕܝܗܘܐ ܟܠܗ ܗܠܡ، ܐܝ ܐܡܪܚ ܠܗ ܚܝܦܘܬܐ، ܗܪ ܡܚܕܝܐ ܣܚܝܢ. ܘܡܛܪܐ ܥܙܝܙܐ ܢܚܬܝܢ، ܘܡܛܪܐ ܚܝܠܢܐ ܝܬܝ. ܘܪܘܚܐ ܬܩܝܦܬܐ ܢܫܒܢ، ܦܘܚܐ ܚܝܠܢܐ ܝܬܝ، ܦܘܚܐ ܚܝܠܢܐ ܝܬܝ. ܘܥܢܢ̈ܐ ܡܫܬܩܫܢ، ܘܥܢܢ̈ܐ ܝܥܢܝ ܥܝܡ̈ܐ، ܥܝܒ̈ܐ ܝܙܠܝ ܘܐܬܝ. ܘܪܩܐ ܕܢܚܝܢ. ܘܒܪܩܐ ܝܬܝ، مثلا، ܡܚ ܫܡܥܐ ܕܡܠܚܚ ܠܗ ܕܝܠܚܝܐ ܘܡܨܡܚ ܠܗ ܕܝܨܡܝܐ، ܗܕܟ ܒܪܩܐ، ܐܢܐ ܒܪܩܐ ܕܝܬܝ ܒܫܡܝܐ ܝܥܢܝ ܝܬܝ. ܒܐܬܪ ܕܐܢ ܒܪܩܐ ܡܝܬܘܝܐ ܘܪܥܡܐ ܦܩܥܝܢ، ܓܘܪܓܘܡܝ ܦܩܥܝ ܩܠܐ ܚܝܠܢܐ. ܘܐܝܬ ܐܡܐ ܕܡܝ̈ܐ ܬܦ̈ܐ ܘܚܡܐ ܡܬܓܠܕܝܢ. ܘܐܝܬ ܥܕܢܬܐ ܕܡܝ̈ܐ ܫܩܝܬܐ ܘܪܘܘܠܐ ܝܓܡܕܝ. ܫܩܝܬܐ ܪܘܘܠܐ ܡܚ ܡܐ ܡܢܕܝ ܠܡܚܣܕܐ، ܝܥܢܝ ܒܘܫ ܝܠܗ ܡܫܩܝܬܐ. ܫܩܝܬܐ ܐܢܐ ܕܝܨܠܝ مثلا ܡܢ مجاري ܒܬ ܐܡܪܚ ܠܗ ܫܩܝܬܐ، ܝܨܠܝ ܡܢ ܕܥܝܢܐ ܝܐܡܪܚ ܠܗ ܫܩܝܬܐ، ܒܣ ܐܢܝ ܡܬܓܠܕܝܢ ܝܓܡܕܝ، ܐܢܐ ܫܩܝܬܐ ܝܓܡܕܝ. ܒܦܢܝܬܐ ܓܪܒܝܝܬܐ ܕܐܬܪܢ. ܕܝܐ ܦܪܩ ܠܗ ܚܪܢ ܬܡܡܢ ܠܗ ܗܘ.